ମନେ ରଖୁଥା ଗୁଟାକେ ଗୁଟା ବରା, ଖୁଲି କରି କହେମି। ମନେ ରଖୁଥା ଗୁଟାକେ ଗୁଟା ବରା, ଖୁଲି କରି କହେମି। ଆନା କଲି ଘର ନାଇଁ ମୋର ବଡ଼, ଦମ୍ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼, ଦମ୍ ଧରି କେତେ ରହେମି। ଆନା କଲି ଘର ମା, ଆନା କଲି ବଡ଼, ଦମ୍ ଧରି କେତେ ରହେମି। ହେ ମାମୁଁ ଗୋ, ତିଳୋତ୍ତମା। ହେଲେ ସର୍ବପ୍ରଥମେ କେନ୍ ଦୁଇଟା ଖେଲସନ ପିଲା? ସର୍ବପ୍ରଥମେ? ହଁ। କେନ୍ ଦୁଇଟା ବୋଲଛ? ହଏ, ହଏ। ତି ଆର୍ ଲ ଆସବା। ତି ଆର୍ ଲ ଆସବା ନାଇଁ କାଁ? ହଁ, ହଁ। ହେ ମାମୁଁ ଗୋ, ହେଲେ କାଁ ଜାନଛ କାଁ? ହଁ। ହେ ମାମୁଁ ଗୋ। ହଁ, ହଁ। ଆଗୋ ତିଳୋତ୍ତମା ନାମ ପରା ଗୋ, ତି କରେ ସେବା ତ୍ରିପୁରା ମା, ତି କରେ ସେବା ତ୍ରିପୁରା। ହେ ତିଳୋତ୍ତମା ନାମ ପରା ଗୋ, ତି କରେ ସେବା ତ୍ରିପୁରା ମା, ତି କରେ ସେବା ତ୍ରିପୁରା। ହେ ତିଳୋତ୍ତମା ନାମ ପରା ଗୋ, ତି କରେ ସେବା ତ୍ରିପୁରା ମା, ତି କରେ ସେବା ତ୍ରିପୁରା। ହେ ଲୋକରେ ସେବିନି ମୁଇଁ ଲକ୍ଷ୍ମୀ। ଲୋକରେ ସେବିନି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆନା କଲି ଘର ନାଇଁ ମୋର ବଡ଼, ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼, ଦମ୍ ଧରି କେତେ ରହେମି। ଆନା କଲି ଘର, ଆନା କଲି ବଡ଼, ଦମ୍ ଧରି କେତେ ରହେମି। ହେ ମାମୁଁ ଗୋ, ସେଇ ତ୍ରିପୁରାଙ୍କର ସେବା କରୁଥିଲି ବୋଲି ଗୋ ମାମୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ତ୍ରିପୁରାଙ୍କର ପ୍ରଥମ ଅକ୍ଷର ହେଲା ତି ଗୋ ମାମୁଁ। ଆଚ୍ଛା, ଆଚ୍ଛା। ଏବଂ ସେଇ ଲକ୍ଷ୍ମୀଙ୍କର ସେବା କରୁଥିଲି ବୋଲି ସେଇ ଲକ୍ଷ୍ମୀଙ୍କର ପ୍ରଥମ ଅକ୍ଷର ହେଲା ଲ। ଏନ୍ତା କରି ମୋର ତି ଲ ଦୁଇଟା ଅକ୍ଷର ଗଲା ଗୋ ପିଲା। ସତ୍ୟ ଆର୍ ତ୍ରେତୟା ବି ପଲେଇ ଗଲା ବୋଲ। ହଏ। ହଁ। ହେ ମାମୁଁ ଗୋ। ଓ! ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ଏ ମା, ତାପରେ କେନ୍ତା ହେଲା? ତୋର ବୁଆ ଥୁତନା ହେଲା। ଓଇ ଖିଆ, ତାପରେ କେନ୍ତା ହେଲା? ଖରାପ ବାତ। ହଁ। ତି ଲ ଗଲା। ହଏ। ତାପରେ ତ ଆସବା। ତାପରେ ତ ଆସବା ନାଇଁ କେଁ? ହଁ, ହଁ। ଆଗୋ ତ କରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ତ କରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ତ କରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ସେବା କରେ ସୀତା ପାଦେ ନମି। ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବଡ଼, ଦମ୍ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼, ଦମ୍ ଧରି କେତେ ରହେମି। ଆନା କଲି ଘର, ଆନା କଲି ବଡ଼, ଦମ୍ ଧରି କେତେ ରହେମି। ତମ ରୂପୀ ସୀତାଙ୍କୁ ମୁଇଁ ସେବା କରିଥିଲି ବୋଲି ତାଙ୍କର ପ୍ରଥମ ଅକ୍ଷର ଆସିଲା ତ ଗୋ ପିଲା। ଏନ୍ତା କରି ମୋର ତିଳ ତ ତିନିଟା ଅକ୍ଷର ପଳେଇ ଗଲା ଗୋ ମା। ଆଚ୍ଛା, ଆଚ୍ଛା। ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ତାପରେ? ହେ। ମା। ରକ୍ଷା, ମତେ ମା ବୋଲେ ଦେଖୁଛୁ। ସତେ ତାର ମା ଲେଖେନ୍ ଦିଶେ ମୁଇଁ ଆଗ? ମୋର ମା ତ। ଆଗ। ସତେ ତାର ମା ଲେଖେନ୍ ଦିଶେ ମୁଇଁ? ହସି ଦେଖୁଛ ଗୋ ମା ଗୋ। ହେ ମା ମୋ ଗୋ। ତାପରେ ମା ଅକ୍ଷର ନାଇଁ କାଁ? ଆଗୋ ମା ଅକ୍ଷରେ ମାରିଲି ରାଧା ଗୋ, ମାଉଜରେ ହେଲେ ଲେଖା ମା, ମାଉଜରେ ହେଲେ ଲେଖା। ଏ ତିନ ତ ମା ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ହେ ମାମୁଁ ଗୋ, ଯିଏ କି ମାମୁଁ ଗୋ, ଗୁଟେ ଦଣ୍ଡ ପ୍ରତିଯୋଗିତା ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା କି ସେଥିର୍ ଶେର୍ ବୋଇଲେ କୁହାଯାଏ। ଆଚ୍ଛା, ଆଚ୍ଛା। ବୁଝଲ କି ମାମୁଁ? ଏଇ ଆମ ଗହନାର ସେଇ ମୋର ଗୁରୁ ଉଗ୍ରସେନ ଷାଣ୍ଢ ଇ କି ଲେଖିଛେ ଗୋ ପିଲା। ହେଲେ କେନା ଜାନଛ କେଁ? ମାମୁଁ ଗୋ, ଆଗୋ ତିନ ତ ମା ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର। ଓହୋ! ହେଲେ ସେମାନେ କାହାକେ ଧ୍ୟାଇକି ଲେଖିଛନ୍ ଜାନଛ? କାହାକେ? ଆର୍ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ। ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କଲି ଘର ନାଇଁ ମୋର ବଡ଼ ଗୋ, ଧରି କେତେ ରହିବି। ଆନା କଲି ଘର ନାଇଁ ମୋର ବଡ଼ ଗୋ, ଧରି କେତେ ରହିବି। ଆନା କଲି ଘର ମା, ଆନା କଲି ବଡ଼ ଗୋ, ଧରି କେତେ ରହିବି। ମାମୁଁ ଗୋ, ଓ! ତମେ ମତେ କେନ୍ତା ମୋର୍ ତିଳ ତ ମା ଆଚ୍ଛା, ଆଚ୍ଛା। ଚାରି ଅକ୍ଷର ପଚରାଲ ଯେ, ମୁଇଁ ତମକୁ ଗୁଟ ଗୁଟ କରି ବୁଝେଇକିରି କହିଦେଲି। ଆଚ୍ଛା, ଆଚ୍ଛା। ହେଲେ ମାମୁଁ ଗୋ, ମୁଇଁ ଗୁଟେ କଥାଟେ ପଚରାମି ବୋଲୁଛେଁ। ବା, ଫେର୍ ମତେ? ହେ! ମତେ ଫେର୍ କାଣା ପଚରାବ? ମା, ମୁଇଁ କାଣା ପଚରେ? କହ ତ। ଚିନା ଗୋ, ହଁ। ତୁମେ ମୋର୍ ବହୁକେ ଦେଖିଛ କାଁ ବୋଲୁଛେଁ? ତମର ବହୁ? ହେ! ତମର ବହୁ ତ, ତମର ବହୁ ତ ନା ଛାମିନି ଦେଖବାର। ହଁ, ତୁମେ ଦେଖିଥିସ, ଠକୁଥିସ। ଏ ମାମୁଁ, ଦେଖିଛ ବୋଇଲେ କହିଦିଅ, ତାକୁ ମାମୁଁ ଗୋ ଗୁପଚୁପ ଦେବି ଯେ ଖାଇବ। ଏ ବା ଗୁପଚୁପ। ହେ। ଏ ମା, ହେଟା ଯେନ୍ ଘିଚିକିରି ଦେ, ଜାକି ଦେ, ଜାକିକିରି ଦେ, ଘିଚି ଦେ, ଯେନ୍ ନାଇଁ ବୋଲସି। କାଣା ସେଟା? ହେଟା ଗୋ ସେ ଗୁପଚୁପ। କେନୁ ଘିଚସି ଆର୍ କେନୁ କାଣା ଦେସି? ହେଟା ତ ସେ ତାର୍ ଗଞ୍ଜୁ ନେଇ ଘିଚି ଆନସି, ହଁ। ଜାକିକିରି ଦେସି ଭରିକିନି ଆର୍ ଧରିକି ଧରେଇ ଦେସି ଯେନ୍। ହେଲେ ତୁଇ ଖାଇଛୁ? କଥା କହେସୁ ଗାଁରେ ମା। 100 ଟଙ୍କାର ଖାଇଲା ଆଜି। ଧନ୍ୟବାଦ ଦେଲି। ହେ ମାମୁଁ ଗୋ। ଓ, ଓ। ଚିନା କଥା ସତେ ଦେଖି? ହଁ, ହଁ। ତମେ କହେଁ ବୋଲେ ଭାଇ ଖାଇ ପିଇ ଟହେ ରାଣୀ। ଏ କି ବଡ଼ ଗାଁରେ କେଣା ଖୋଜିମି? ନା ଗୋ। ଏ, ତମେ ନା ଦେଖିନ କହନା ଯେ ମୋର୍ ସୁନରୁ। ବୁଆ ଗୋ। ତୁମର ହସି ତ ଗୁଟା ମୁଟା ସୁନିଲ ସେଠି ଲେଖାନ ହସି ଜଗେ। ହାୟ, ଏ ଗୋ ମାମୁଁ, ଦେଖ ତ, ଭାଇ ଖାଇ ଖାଇ ଅଛି ବୋଲଛେ। ମୁଇଁ କହେସି, 12 ବଜୁ ଆସିକି ଗଲା ଭାଇ ଖାଇ ଦେଖ, କାହିଁ ଯାଏ? ମୁଇଁ କାହିଁ ମରି ଯାସି ଯେ। ହେ ପ୍ରଭୁ। ହେ ପ୍ରଭୁ ବୋଲୁଛେ। ମୁଇଁ ଛୋଟ ଛୁଆଟେ ହେଇଛେ ବୋଲିକି। ୱା, ହଁ, ଏଇଟା ପୁରା କିଏ ଛୁଆଟେ ହେଇଛେ ବୋଲବା? ଛୁଆଟେ, ମତେ ବିହା ହେଲି ନା ଭାଇ? ହଁ? ମୁଇଁ ସାନ ଅଛେ ବୋଲୁଛେ। ଓ, ବୋଲେ ସାନ ଅଛେ। ହେ, ଯେ ମାମୁଁ ଗୋ, ନା ଗୋ ତାଙ୍କର ଚିହ୍ନା ପନା କରି ଜାନବ କାଁ ବୋଲଛେ। ହଁ, ହଁ, ହଁ। ନା ଗୋ ସତେ। ଏ ମା, ଚିହ୍ନା ପନା କହବାଟା କହବୁ। ହଁ। ଲାଗଲା ନା ଯିବୁ। ହେନ୍ତା ନାଇଁ ସେ ମାମୁଁ ଗୋ, ହେଲେ କେନ୍ତା ଦିସର ମୋର ହୋ ଜାନିଛ କାଏ? ଆର୍ ଧାଜକୁରିଟା କଲିଓଟା ମାମୁଁ ଗୋ। ବହୁ ମୋର୍ କେନ୍ ଆଡ଼େ ଗଲା। ଆ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନା ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଦେଖ ତ ଭାଇ, ଖାଇ ବୁଲୁଛେନ ଖାଲି ଗଲିକେ ଗଲି, ଇନକେ ସିନକେ ହଉଛେନ। କେନାଲ ଚାହିଁ ଦେଖଲେ, କେନାଲ କିନେ, ହେତୁ। ହେନ୍ତା ସେ ମାମୁଁ ଗୋ, ଆର୍ ଧାତୁରୀଟା କଲିଅଟା ମାମୁଁ ଗୋ, ଗୋବର କେନାରେ ଗଲା। ଆ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଧାତୁରୀଟା କଲିଅଟା ମାମୁଁ ଗୋ, ଗୋବର କେନାରେ ଗଲା। ଆ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବା ସବୁ ହେଇଛେ ମେଲା, ଆର୍ ଘରଟା କବା ସବୁ ହେଇଛେ ମେଲା। ଆଗୋ ମାମୁଁ, ଆର୍ ଧାତୁରୀଟା କଲିଅଟା ମାମୁଁ ଗୋ, ଗୋବର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ଧାତୁରୀଟା କଲିଅଟା ମାମୁଁ ଗୋ, ଗୋବର କେନାରେ ଗଲା। ହେ ମାମୁଁ ଗୋ, ମୋର୍ ବହୂ ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁଁ, ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲନ୍ ନା ଗୋ। ହଏ, ପିଲା ଗୋ, ତାକର୍ ମେକଅପ୍ ବଲେ ଆଘ, ଖାଇବାରଟା ପଛେ ନାଇଁ ଖାନ୍, ମାଛ ଶିକାର ବି ନି ଖାଏସନ୍। ସତେ ଗୋ ମାମୁଁ, ହେଲେ କାଣା ମାଖସନ୍ ଜାନିଛ କେଁ? ଆର୍ ସୁନ୍ଦରୀ ମୁହେଁ ଫେମ୍ ଲଗେଇ, କମର ମାରେ ଟହଲ, କମର ମାରେ ଟହଲ। କଲିଆ ବାଲେ ତାର୍ ମାମୁଁ ଗୋ, ବହୁ ଲଗେ କଲର। ମୁଟି ନାଇଁ କି ପତଲି ନାଇଁ, ଟିକେ ଚୁପ ଚୁପ ଲାଗୋ, ଟିକେ ଲୁଚକୁଲୁଚାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ସୁନ୍ଦରୀ ମୁହେଁ ଫେମ୍ ଲଗେଇ, କମର ମାରେ ଟହଲ, କମର ମାରେ ଟହଲ। କଲିଆ ବାଲେ ତାର୍ ରାଜା ଗୋ, ବହୁ ଲଗେ କଲର। ମୁଟି ନାଇଁ କି ପତଲି ନାଇଁ, ଟିକେ ଚୁପ ଚୁପ ଲାଗୋ, ଟିକେ ଲୁଚକୁଲୁଚାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ହେ ମାମୁଁ ଗୋ, ସେଇ ବୌଦ୍ଧ ଜିଲ୍ଲାର, ସେଇ ଆମକହନା ଗ୍ରାମର ଗୋ ମାମୁଁ, ସେଇ ଉଗ୍ରେସେନ ସାନୁ କାଁ ବୋଇଲେ ଜାନିଛ କେଁ? କାଁ ବୋଇଲେ? ସେମାନେ ବି ଖୁଜି ନୁରି ଥକି ଗଲେ ନ ଗୋ ମାମୁଁ। ହେଲେ କେତେବେଲେ ବି ନି ପାଉଛ। ଆର୍ ଉଗରେ ବୋଲେ ଦେଖିଛ କେଁ? କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଓହୋ! ଆର୍ ଧାତୁରୀଟା କଲିଅଟା ମାମୁଁ ଗୋ, ଗୋବର କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାତୁରୀଟା କଲିଅଟା ରାଜା ଗୋ, ଗୋବର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ହେ! ପୁନି ପତ୍ର ପାଇଗଲା ମୋର ତ। ଦେଖୁଛୁ କି ମହାଦେବ ବାବାକେ ଏବେ ସାପ ଚାବୁଛେ। ହେ, ହେତିଲେ ପଡ଼ିଛେ। ହଁ, ହଁ। ତତେ ହଁ। ଏ! ପଇସା ପତର ଯେତେ ଖତର ଚୁଡ଼ି ପିନ୍ଧିଛୁ ହୁଲକୁଲା। ଏ ତୋର କାଁ ଗଲା, ତୋର କାଁ ଗଲା, ତୋର କାଁ ଗଲା? ଏ, ପଇସା ପତର ଯେତେ ଖତର ଚୁଡ଼ି ପିନ୍ଧିଛୁ ହୁଲକୁଲା। ଇ ବୟସ ଘଇତା ନାଇଁ ଆଗ ବାଡ଼ି। କେତେ ହଉଛୁ ଗୁଲଗୁଲା। ନା ରେ, ମୋର୍ ଘଇତା ନାଇଁ ନ ଯେ, କେନ୍ ଦିନେ ଅଧେ ଚଲାଲୁ ନ। କେନ୍ ଦିନ ନଡ଼ିଆ ତେଲ 2 ଟଙ୍କାର ଘିନି ଦେତା। ଖାଲି ଖାଉଛେ ଆର୍ ଶୁଉଛେ, କାମ ନାଇଁ କି ଧାମ ନାଇଁ। ଆର୍ ସେଦିନ କେନ୍ତା ସେ ପାନ୍ତେଲ ବଏଲ? ହେ, ହେ, ଦେ ଦେ ମାମୁ ଗୋ। ଆର୍ କୁକୁରା ଚଲା ଖେତେ ଗୋ ମାମୁ, କୁକୁରା ଚଲା ଖେତେ। ଏ କୁକୁରା ଚଲା ଖେତେ ଗୋ ମାମୁ, କୁକୁରା ଚଲା ଖେତେ। ଓହୋ! ତୋର ଏନ୍ତା ସୁନ୍ଦର ବ୍ରାହ୍ମଣ ପଢ଼ାରେ ଯାହାକେ ଯେତେ। ଆହା, ଆହା। ପତର ତୁଲି ଖାକେ। ହଁ, ହଁ। ଏ ପତର ତୁଲି ବେକେ। ଆର୍ ମୁଇଁ ଯାଇଥିଲି ପଇସା ମୁଡ଼ି, ତୁଇ ପରଥିଲୁ ପାଖେ ଗୋ, ତୁଇ ପରଥିଲୁ ପାଖେ। ଆର୍ ପହେଲା ପହେଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପହେଲା ପ୍ୟାର। ଆର୍ ପହେଲା ପହେଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପହେଲା ପ୍ୟାର। ଆଚ୍ଛା। ଆର୍ ବିହା ହେଇ ମୋର୍ ହାତ ଧରି ନେବୁ, ବିହା ହେଇ ମୋର୍ ହାତ ଧରି ନେବୁ, ଗଣମା ନୂଆ ସଂସାର। ଏ खुदरत ने बनाया फुर्सत से तुझको मेरे यार। ये कुदरत ने बनाया फुर्सत से तुझको मेरे यार। ये कुदरत ने बनाया फुर्सत से तुझको मेरे यार। ହେ ମାମୁ ଗୋ, ଜାନା ହେଲାନ, ଆର୍ ସମିଆ ବି ଗଲା ଗୋ ପିଲା, ଆର୍ ମତେ ନେଇ ଛାଡ଼ ଗୋ ମାମୁ। ଇ ଆମ ଗହନା ରସିଆ ଧନ୍ଦା ପିଲାମାନେ ମତେ ରଖି, ଖାସ କରି ହେ ଚଷମା ବାଲା ଗୋ ମାମୁ।